ᱛᱤᱥᱤᱧ ᱯᱮᱱᱮᱞ ᱨᱮ ᱞᱤᱧ ᱟᱞᱤᱧ ᱱᱮᱱ ᱱᱮᱱ ᱫᱟᱨᱩᱭ ᱛᱮ ᱠᱚᱡᱚᱨ ᱞᱤᱧ ᱵᱤᱴᱟ ᱜᱮᱰᱟ ᱟᱫᱚ ᱱᱮᱱ ᱱᱮᱱ ᱞᱮᱠᱟ ᱜᱚᱱᱪᱟ ᱠᱟᱰᱟ ᱞᱤᱧ ᱠᱟᱭ ᱫᱮᱠᱷᱟ ᱱᱮ ᱯᱮᱱᱮᱞ ᱨᱮ ᱟᱭ ᱫᱚ ᱥᱟᱢᱟ ᱥᱟᱥᱟᱝ ᱥᱟᱥᱟᱝ ᱛᱮ ᱤᱧᱥᱟᱢᱟ ᱦᱮᱸᱫᱮ ᱦᱮᱸᱫᱮ ᱛᱮᱭᱟ ᱯᱨᱮ ᱯᱷᱟᱥᱴ ᱱᱟ ᱞᱤᱧ ᱨᱮ ᱡᱚᱢᱤᱭᱟ ᱱᱮᱱ ᱥᱤᱨ ᱢᱮᱨᱮ ᱯᱷᱟᱥᱴ ᱴᱟᱭᱤᱢ ᱟᱫᱚ ᱡᱚᱢᱵᱟ ᱠᱟᱰᱟ ᱞᱤᱧ ᱤᱛᱟ ᱫᱩᱵᱟ ᱠᱮᱱᱛᱮ ᱢᱟᱠᱚᱲᱚ ᱠᱚ ᱞᱮᱠᱟ ᱟᱫᱚ ᱱᱤᱢᱛᱮ ᱫᱚ ᱡᱚᱢ ᱡᱚᱢ ᱛᱟᱞᱤᱧ ᱥᱮᱱᱟ ᱦᱚᱨᱟ ᱦᱚᱨᱟ ᱛᱮ ᱡᱩᱲᱤ ᱠᱚ ᱱᱟᱹᱭ ᱯᱮᱱᱮᱞ ᱫᱟᱭ ᱤᱭᱟᱹ ᱛᱤᱥᱤᱧ ᱠᱩᱫᱟᱹ ᱫᱟᱨᱩ ᱨᱟᱠᱟᱵ ᱛᱟᱱᱟ ᱪᱮᱛᱟᱱ ᱛᱮ ᱡᱩᱲᱤ ᱥᱟᱯᱮᱱ ᱢᱮᱱᱫᱚ ᱱᱟᱢᱟ ᱫᱤᱥᱚᱢ ᱯᱮ ᱨᱮᱱᱤ ᱟᱫᱚ ᱠᱩᱫᱟᱹ ᱞᱤᱧ ᱡᱚᱢᱮᱭᱟ ᱢᱮᱱᱛᱮ ᱯᱮ ᱨᱩᱠᱩᱡ ᱪᱟᱹᱞᱩ ᱠᱟᱰᱮ ᱱᱟᱹᱭ ᱯᱮᱱᱮᱞ ᱫᱟᱭ ᱛᱟᱱᱟ ᱯᱟ ᱠᱚᱱᱚ ᱦᱚᱸ ᱴᱷᱤᱠ ᱚᱪᱷᱮ ᱢᱮᱱᱛᱮ ᱦᱟᱞᱟᱝ ᱢᱮ ᱢᱮᱱᱛᱮ ᱨᱮ ᱠᱩᱡᱤᱱ ᱫᱚ ᱦᱚᱸ ᱠᱚ ᱦᱟᱞᱟᱝ ᱤᱭᱟᱹ ᱢᱮᱱᱟ ᱛᱟᱱᱟ ᱟᱪᱪᱷᱟ ᱠᱟᱹᱧ ᱦᱟᱞᱟᱝ ᱱᱚᱜ ᱞᱮᱭᱟ ᱠᱟᱹᱴᱩᱪᱤ ବଚାଅ ବଚାଅ ସେପେଟ ବାଲ ବାଲ ତେଲ ପୁରା ସିକ୍ସ ପ୍ୟାକ୍ ବଡି ଦେଖାଯାଉଛି ପୁରା ଝାଡ଼ର ପୁରା ୟାପେ ରଖା ହେ ମେନ ପେନ୍ ଲ ପୁରା ପସିନା ପସିନା ହୋ ଗୟା ଜାମ୍ବୁ ତ ଦୋସ୍ତ ଆମେ ୟା ପର ବହୁତ ମେହନତ କିଆ କ୍ୟୁକି ଇତନା ସାରା ହମାରେ ପାସ ଜାମୁ ହେ ଔର ଦେଖାଇ ନହିଁ ଦେ ରହା ୟାର ଇତନା ସାରା और खजरी यहाँ पे है दूसरे साइड में गमछा में रखे हैं लड़का है या बाइक में आएगा हम लोग पैदल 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 से चल के जाएंगे नहीं कि हमारा भाई जो पूरा बहुत परिश्रम करी छंते हाँ जाओ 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 हाँ कौन करवा नहीं कि ये जहाँ भी हो बाहर रहूचु ये तो आज टाइम मिलला ବହୁତ ଦିନ ପରେ ତ ଏକାଟା ସାଙ୍ଗ ହେଇକି ଆଜି ଖଜୁରୀ ଆଉ ଜାମୁ ପୁରା ଖାଇଲୁ ଖାଇଲୁ ତାପରେ ପୁଣି ଆଣିକି ଆସିଛୁ ନାଇଁ କି ନେଲିଂ ବିଟା କେତେ ହାଲାଙ୍ଗ ଉଡ଼ିଲାଇଁ ଏମ୍ତ ଆଜି ତ ଦାରୁ ରାକାବ ଲେନ୍ ହିସାବ ତେ କାଜମ ଦେଇଟା ପୁରା ସମୟ ରୁକୁକୁଡ଼ା ଆଜା ଆଜା ରୁକେଲେ ତ ଆଙ୍ଗୁଲ ଏମିତି ଉଜୁ ଲେନା ଆଜି ହାଲାଙ୍ଗ ଲାଇନ ନା ଜମ ଜମତେ ରୁମ ତିସିଙ୍ଗେ ବ୍ଲଗ ତ ନେଲ କାଗିଆ ଓଡ଼ିଆ ତେତାରା ହତେ ତାରା ହିନ୍ଦୀ ତେତାରା ଜୁକା ଜୁକା ସବେନ ଭାଷାତେ ଜୁକା ଜୁକା ଲିଙ୍ଗ ଗାଜି ତେବେ ଆଣ୍ଡ ସବେନ ହକ ନେଲେ ତ ନାଚା ଏନା ମାନେ ସବେନ ଭାଷାତେ ଜୁକା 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 ଗାଜି ତୁବା ଅତନା ଆଣ୍ଡ ଦିକୁ କ ମେନିଆ କ ଦିକୁ ତେ କାମ ବାଇତେନେ ଓଡ଼ିଆ ଭାଷାତେ କାମ ବାଇତେନେ ହତେମ କାଜିତେନେ ବ୍ଲଗ କମ ବାଇତେନେ ବାଣୀମ ବାଇତେନେ ବଟ ଆଲେ କାଲେ ସମଝା ଅତନା ଆଲେ ଅଲେ ସମଝା ଲେଖେ ବାଇମ କ ମେନେ ତନା ଏନ ହିସାବ ତେ ସବେନ ଭାଷାତେ ମିଶେ କେତେ ବାଇତେ ହବା ବା ଏନ୍ତ ମାର ଭିଡ଼ିଓ ଦ ନେଲକା ଗିଆ ଟାଇମ୍ ତ ନେଲି ସବେନ କୋ ଜୁଆର କେ।